အာရက္ခ ပြည်သူပြည်သားတို့အားလုံး ဂါရဝပါ။ Arakan Recent Media ၏ မိုးတစ်ပတ် သတင်းအစီအစဉ်ကနေ ပြန်လည်ကြိုဆိုလိုက်ပါရစေ။ ရခိုင်သက္ကရာဇ် 1387 ခုနှစ် တောသာလန်လပြည့်ကျော် 11 ရက်၊ ခရစ်နှစ် 2025 ခုနှစ် စက်တင်ဘာလ 17 ရက် ဗုဒ္ဓဟူးနေ့ မိုးတစ်ပတ် သတင်းအစီအစဉ်တိကို ကျွန်တော် ဓညဦးနဲ့အတူ အကျွဲ မယူစဲရိုက တာဝန်ယူတင်ဆက်ပီးလော့ ပို့ဆိုဖိတ်ပါရေ။ ဟုတ်ပါယ မမယူစဲ။ အနီ မိုးတစ်ပတ် နားထောင်ကြရဖို့ သတင်းတိက ဘူးသီးတောင် မောင်တောမှာ အာရက္ခပြည်သူ့အစိုးရ မွတ်စလင်ဝန်ထမ်းပေါင်း ထောင်ချီ ဟိန်းလာဆိုရေ သတင်း၊ မင်းပြား စင်္ကြံရွာ ဆိုင်ကယ်တိုက်မှုမှာ ဒဏ်ရာရသူ ဆီကုန်းနေရှင် သေဆုံးဆိုရေ သတင်းနဲ့ ဘူးသီးတောင်မှာ လူသတ်လုယက်မှု ဖြစ်ပွားဆိုရေ သတင်းရို့ပါ။ မမယူစဲဘက်က ရဟုနေရေ သတင်းတိကိုလည်း တစ်ခါလောက် မိတ်ဆက်ပီးပါဗျာ။ ဟုတ်ပါရေ ကိုဓညဦး။ အကျွဲမတို့ ရဟိန်းနေရေ ပြည်ပသတင်းတိကရို့ခါ စစ်ကောင်စီတပ်နဲ့ တော်လှန်ရေးပူးပေါင်းတပ်ဖွဲ့တို့ ထိတွေ့တိုက်ပွဲတွင် စစ်ကောင်စီတပ်က ရဟတ်ယာဉ်အပါအဝင် အယောက် 70 သေဆုံးခပါရေ။ ရန်ကုန်မြို့တော်ခန်းမ ဖောက်ခွဲတိုက်ခိုက်ခံရပါရေ။ မိတ္ထီလာမြို့ကို စစ်ကောင်စီ ဗုံးကြဲလို့ ပြည်သူ လေးယောက် သေဆုံးပြီးကေ တစ်ယောက် ဒဏ်ရာရဟိန်းခရေ သတင်းတိအပြင် အရာ အားကစားသတင်းတိကိုလည်း တင်ဆက်ပီးလော့ဖို့ ဟိန်းပါရေ။ အခုအရင်ဆုံးအနေနဲ့ ကိုယ့်ဘက်တို့ ရဟိန်းနေရေ သတင်းတိကို တစ်ခေါက်လောက် ပြောပြပီးပါဗျာ။ ဘူးသီးတောင် မောင်တောမှာ အာရက္ခပြည်သူ့အစိုးရ မွတ်စလင်ဝန်ထမ်းပေါင်း ထောင်ချီ ဟိန်းလာနေရေ သတင်းနဲ့ စပါမယ်။ ဘူးသီးတောင် မောင်တောမြို့နယ်က အာရက္ခပြည်သူ့အစိုးရ ဆိုင်ရာအသီးသီးမှာ တာဝန်ထမ်းဆောင်နေရေ မွတ်စလင်ဝန်ထမ်းပေါင်း ထောင်ချီ ဟိန်းလာနေရေလို့ မွတ်စလင်အသိုက်အဝန်းဘက်ကနေ သိရပါရေ။ စစ်ကောင်စီအစိုးရအဆက်ဆက် ရခိုင်နဲ့ မွတ်စလင်အသိုက်အဝန်းကို သဟဇာတမဖြစ်အောင် သွေးခွဲအုပ်ချုပ်မှုအောက်မှာ မွတ်စလင်တိစော အခွင့်အရေးမရဟိန်းခဘဲ အာရက္ခပြည်သူ့အစိုးရလက်ထက်မှာ အစိုးရအဖွဲ့ထဲမှာ ပါဝင်လုပ်ဆောင်လာနေရေလို့ မောင်တောမြို့နယ် အမှတ် 3 ဒုတိုက်နယ်မှူး အာယတ်က အခုပိုင် ပြောဆိုထားဆိုပါ။ အရင်က စစ်ကောင်စီခေတ်တုန်းက ကျွန်တော်တို့ မွတ်စလင်အသိုက်အဝန်းစော ဖိနှိပ်ခံရမှု အများကြီး ဟိန်းပါရေ။ ကျွန်တော်တို့တိကို ဘင်္ဂလီဆိုပြီးကေ လူရာမသွင်းဘဲ အမြဲ ခွဲခြားဆက်ဆံခပါရေ။ ရခိုင်တိနဲ့ ချစ်ကြည်ရင်းနှီးမှုတိ မရအောင် အမြဲ သွေးခွဲအုပ်ချုပ်ပါရေ။ မွတ်စလင်ဆိုကေ ကျောင်းမတက်ရ၊ တနေရာနဲ့ တနေရာ မလာရ၊ ယင်းပိုင် အခြေအနေတိ အများကြီး ဟိန်းပါရေ။ အခု အာရက္ခပြည်သူ့အစိုးရလက်ထက်ကျခါမှ မွတ်စလင်တိစော လွတ်လပ်ခွင့်တိ ဟိန်းလာပါရေ။ တန်းတူဆက်ဆံခံရပါရေ။ အရင်ခါ အစိုးရတာဝန်ကို ထမ်းဆောင်ခွင့် မဟိန်းခကေလည်း အခုအချိန်မှာ လူမျိုးခွဲခြားမှု မဟိန်းဘဲ အာရက္ခပြည်တာဝန်တိကို ထမ်းဆောင်နေရေ မွတ်စလင် ထောင်ချီ ဟိန်းပါရေလို့ ဆိုပါရေ။ အာရက္ခပြည်သူ့အစိုးရလက်အောက်မှာ လူမျိုးရေးခွဲခြားမှု မဟိန်းဘဲ တန်းတူရည်တူ ဆက်ဆံခံရပြီးကေ တာဝန်ထမ်းဆောင်ခွင့် ရဟိန်းရေအတွက် ဝမ်းမြောက်ရေလို့လည်း ကိုအာယတ်က ဆိုပါရေ။ အာရက္ခပြည်သူ့အစိုးရ အုပ်ချုပ်ရေးယန္တရားတိမှာ ဒေသခံမွတ်စလင် အများကြီး ခန့်အပ်ထားပြီးကေ ရပ်ကျေးအုပ်ချုပ်ရေးအဖွဲ့ဝင်တိအပါအဝင် ဘူးသီးတောင် မောင်တောမြို့နယ်မှာ မွတ်စလင်ဝန်ထမ်းပေါင်း 5000 ကျော် ဟိန်းရေလို့ သိရပါရေ။ အာရက္ခပြည်သူ့အစိုးရက မွတ်စလင်တိကို ဌာနဆိုင်ရာအသီးသီးမှာ အရည်အချင်းအလိုက် တာဝန်ခန့်အပ်ထားပြီးကေ ရပ်ကျေးအုပ်ချုပ်ရေးအဖွဲ့၊ လက်နက်ကိုင်အရန်ရဲတပ်ဖွဲ့၊ AAP ဂျူရီလူကြီးများအဖွဲ့ အပါအဝင် ဌာနဆိုင်ရာအများစုမှာ တာဝန်ထမ်းဆောင်လို့ ဟိန်းနေခဲ့တယ်လို့ သိရပါရေ။ ဆက်လက်ပြီးကေ မင်းပြား စင်္ကြံရွာ ဆိုင်ကယ်တိုက်မှုမှာ ဒဏ်ရာရသူ ဆီကုန်းနေရှင်မှာ သေဆုံးလာပါရေ။ အာရက္ခပြည် မင်းပြားမြို့နယ် စင်္ကြံမွတ်စလင်ရွာ ဆိုင်ကယ်တိုက်မှုဖြစ်စဉ်အတွင်း ဒဏ်ရာရခရေ အမျိုးသားစော ဆေးကုသမှုခံယူနေစဉ် စက်တင်ဘာ 16 ရက်နေ့မှာ ဆုံးပါးလာခရေလို့ ရွာသားတိက ပြောပါရေ။ ဆေးကုသမှုခံယူနေစဉ် သေဆုံးလာရေ လူကရို့ခါ မင်းပြားမြို့နယ် လတော်ရီမွတ်စလင်ရွာက ကောင်တူ 45 နှစ် ဖြစ်ပါရေ။ ကောင်တူစော စက်တင်ဘာ 14 ရက်နေ့ မိုးထ 9 နာရီလောက်မှာ ငပုကရွာကနေ ကွမ်းသီးဝယ်ပြီးကေ ကိုယ့်ရွာသို့ ခရီးကြမ်းပြန်လာပါရေ။ စင်္ကြံရွာတဟိန်း ကားလမ်းကွေ့အရောက်မှာ ရာဇာနဲ့ ဆာဒေးဟူစောတို့ စီးလာရေ ဆိုင်ကယ်က ကောင်တူကို ဝင်တိုက်မိခပါရေလို့ ရွာသားတစ်ယောက်က ပြောပါရေ။ ယင်းဆိုင်ကယ်တိုက်မှုကြောင့် ကောင်တူမှာ ခေါင်းနဲ့ မျက်နှာအပြင် ခန္ဓာကိုယ်အနှံ့ ပြင်းပြင်းထန်ထန် ဒဏ်ရာရခပြီးကေ ဆေးကုသမှုခံယူနေစဉ် စက်တင်ဘာ 15 ရက်နေ့ မိုးထ 9 နာရီကျော်လောက်မှာ ဆုံးပါးလာရေလို့ သူက ဆိုပါရေ။ လဟိန်းမှာ ဆိုင်ကယ်မောင်းလာရေ ရာဇာနဲ့ ဆာဒေးဟူစောတို့ နှစ်ယောက်ကို တရားဥပဒေစိုးမိုးရေးနဲ့ ပြည်သူ့လုံခြုံရေးဌာန DLS က ထိန်းသိမ်းထားပြီးကေ တရားဥပဒေ လုပ်ထုံးလုပ်နည်းနဲ့အညီ အရေးယူဆောင်ရွက်နေရေလို့ သိရပါရေ။ ဘူးသီးတောင်မှာ လူသတ်လုယက်မှု ဖြစ်ပွားဆိုရေ သတင်းကိုလည်း ပြောပြပီးပါမယ်။ ဘူးသီးတောင်မြို့နယ် ရွာညိုတောင် မွတ်စလင်ရွာအနားမှာ ကုန်ခရေ ဩဂုတ် 30 ရက်နေ့က လူသတ်လို့ ပစ္စည်းလုယက်မှုတစ်ခု ဖြစ်ပွားခကြောင်း ဘူးသီးတောင်မြို့နယ် အာရက္ခပြည်သူ့လုံခြုံရေးနဲ့ တရားဥပဒေစိုးမိုးရေးဌာန DLS က သိရပါရေ။ လူသတ်လို့ ပစ္စည်းလုယက်ခံရရေ လူစော ဘူးသီးတောင်မြို့နယ် သိမ်တောင်မွတ်စလင်ရွာက အဖ မုန်စောအာလီနဲ့ အမိ နာဟာတူ ၏သမီး နုံပေကွယ် 55 နၢႆ ဖြစ်ပါရေ။ သက်ဆိုင်ရာ ဒေလဌာန၏ စုံစမ်းစစ်ဆေးချက်တိအရ ယင်းလူသတ်လုယက်မှု ကျူးလွန်သူစွာ ဘူးသီးတောင်မြို့နယ် ဖုန်ညိုလိတ်ရွာက အဖ မမတ်ဟာတာရှန်နှင့် အမိ ဆွာလာမဟာတူရို၏သား ခေါ်လီမူလာ 27 နၢႆ ဖြစ်တယ်လို့ သိရပါရေ။ ခေါ်လီမူလာစွာ အရင်က ဒေလဌာန၏ အရန်လုံခြုံရေးတပ်ဖွဲ့ဝင် သင်တန်း တက်ရောက်ခဲ့ဖူးသူလို့လည်း သိရပါရေ။ ဖြစ်စဉ်မှာ နုံပေကွယ် 55 နၢႆစွာ ကုန်ခဲ့ရေ ဩဂုတ် 30 ရက်နေ့က ဖုန်ညိုလိတ်ရွာက ခေါ်လီမူလာ 27 နၢႆနှင့် ကင်းတောင်မွတ်စလင်ရွာမှာ နေထိုင်ရေ အဒူကွာရင် 60 နၢႆဘက်မှာ ဖေသာအကြွေးတောင်းဖို့ လာခဲ့ကြောင်း အဒူကွာရင်ဘက်က ရဖို့ဟိန်းရေ အကြွေးထဲက 5,600,000 ကျပ်ကို ရယူပြီး ပြန်အလာမှာ ရောညိုတောင်မွတ်စလင်ရွာ၏ အရိပ်ဘက်ဟိန်း စည်သို့အရောက်မှာ ခေါ်လီမူလာက နုံပေကွယ်ကို စည်ထဲသို့ တွန်းချ တိုးချလိုက်ပြီးကင် လည်ပင်းညှိုက်ပနာ ရေမြုပ်သတ်ခဲ့ကြောင်း ယင်းနောက် ခေါ်လီမူလာတွင် နုံပေကွယ်၏ နားမှာ ဝတ်ဆောင်ထားရေ ရွှေနားတောင်းတစ်ရံ သုံးဘီးနှင့် နှာခေါင်းမှာ ဝတ်ထားရေ ရွှေနားဖူးတစ်ဖက် တစ်ရံကို ဖြုတ်ယူပနာ နုံပေကွယ်၏ အလောင်းကို စည်၏ ရေနက်ဘက်သို့ ထိုးချထားခဲ့ရေလို့ ဒေလမှတ်တမ်းအရ သိရပါရေ။ လဟိန်းမှာ ပြစ်မှုကျူးလွန်သူ ခေါ်လီမူလာကို ဒေလက ဖမ်းဆီးပြီးကင် အပြစ်ပေးနိုင်ဖို့အတွက် ဆက်လက်ဆောင်ရွက်လို့ဟိန်းကြောင်း သိရပါရေ။ ယင်းအပြင် ခေါ်လီမူလာ၏ ထွက်ဆိုချက်အရ သေဆုံးသူအပေါ် အကြွေးပေးဆပ်ဖို့ဟိန်းရေ ဘူးသီးတောင်မြို့နယ် ကင်းတောင်မွတ်စလင်ရွာက အဖဟာလာမြနှင့် အမိ ဆွာလာမဟာတုံ၏သား အဒူကွာရင် 60 နၢႆက ခေါ်လီမူလာကို ဖေသာပေးလို့ နုံပေကွယ်ကို သတ်ခိုင်းခဲ့ရေလို့ ဆိုလို့ အဒူကွာရင်ကိုလည်း ဒေလဌာနက ဖမ်းယူစစ်ဆေးလို့ဟိန်းကြောင်း သိရပါရေ။ ကောင်းပါပြန် ကိုတင်ညောင်ဦး။ အကျွမ်းမတော်ရဟိန်းနေဝေ ပြေပါတတော်ဒီထေက ရောက်ဆုံးတစ်ပုဒ်အနေနော်။ စစ်ကောင်စီတပ်နှင့် တော်လှန်ရေးပူးပေါင်းတပ်တို့ ထိတွေ့တိုက်ပွဲအတွင်းမှာ စစ်ကောင်စီဘက်က ရဟန်းအပါအဝင် အယောက် 70 သေဆုံးခဲ့ပါရေ။ မွန်ပြည် ရေးမြို့နယ်ဟိန်း စကခ 1 ကိုနော် တော်လှန်ရေးပူးပေါင်းတပ်တို့က ထိတွေ့တိုက်ပွဲ ဖြစ်ပွားခဲ့စွာမှာ တိုက်ပွဲတွင် အကြမ်းဖက်စစ်ကောင်စီတပ်က ရဟန်းအပါအဝင် အယောက် 70 သေဆုံးခဲ့ရေလို့ စက်တင်ဘာ 16 ရက်နေ့မှာ ဒေါနကော်လံ အထူးထိန်းစစ်ဌာနက သတင်းထုတ်ပြန်ပါရေ။ ထုတ်ပြန်ချက်တွင် မွန်ပြည် ရေးမြို့နယ်ဟိန်း စကခ 1 ကိုနော် 4 မိုင်အကွာ ကျူလောင်းရွာအနီးမှာ အကြမ်းဖက်စစ်ကောင်စီ လက်အောက်ခံတပ်နှင့် ပြည်သူ့ကာကွယ်ရေးတပ်မတော် ဒေါနတပ်ရင်း မွန် ကယန်းတော်လှန်ရေး အောင်အောင်စုတို့က ဇန်နဝါရီ 9 ရက်နေ့က စပနာ 11 ရက်နေ့ထိ တိုက်ပွဲပြင်းထန်လို့ဟိန်းနေပြီးကင် စက်တင်ဘာ 16 ရက်နေ့ထိ တိုက်ပွဲဖြစ်ပွားခဲ့ရေလို့ ဖော်ပြထားပါရေ။ အကြမ်းဖက်စစ်ကောင်စီတပ်က အောင်အောင်လုံလောက်နှင့် စစ်ကြောင်းထိုးနေစွာတိက ထိတွေ့တိုက်ပွဲဖြစ်ပွားပနာ အကြမ်းဖက်စစ်ကောင်စီတပ်က ရဟန်းအပါအဝင် အယောက် 70 သေဆုံးခဲ့ပြီးကင် အယောက် 30 မှာလည်း ထိခိုက်ဒဏ်ရာရဟိန်းခဲ့ရေလို့ ဆိုပါရေ။ ထိတွေ့တိုက်ပွဲဖြစ်ပွားနေရေ အချိန်အတွင်းမှာ အကြမ်းဖက်စစ်ကောင်စီတပ်က လေကြောင်းပစ်ကူပေးစွာတိအပြင် လက်နက်ကြီးပစ်ခတ်မှုနော် လူအားလုံးရတဲ့ပါ စစ်ကြောင်းထိုးလို့ဟိန်းခဲ့ကြောင်း ဆိုပါရေ။ လဟိန်းမှာ စစ်ရေးအခြေအနေတိ တင်းမာလာနေစွာတိက မိဘပြည်သူတို့အနေနော် လေကြောင်းရန်အန္တရာယ် လက်နက်ကြီးအန္တရာယ်တိအတွက် ကြိုတင်ပြင်ဆင်ထားဖို့ ပြင်ဆင်ပုံ ပြင်ဆင်နည်းတိကို တော်လှန်ရေးအဖွဲ့အသီးသီး၏ တာဝန်ကဏ္ဍ ထက်ရှား ဆိုရှယ်မီဒီယာတိမှာ လေ့လာကြည့်ရှုနိုင်ရေလို့လည်း သတိပေးလက်ညွှန်ထားပါသည်ရေ။ ဆက်လက်ပြီးကင် ရန်ကုန်မြို့တော်ခန်းမ ဖောက်ခွဲတိုက်ခိုက်ခံရပါရေ။ မြန်မာပြည် ရန်ကုန်တိုင်း ကျောက်တံတားမြို့နယ်ဟိန်း မြို့တော်ခန်းမကို စက်တင်ဘာ 16 ရက်နေ့ မွန်းတည့်ပိုင်းက ဖောက်ခွဲတိုက်ခိုက်ခဲ့ရေလို့ Freelance Attack Force FLA က ထုတ်ပြန်ထားပါရေ။ စက်တင်ဘာ 15 ရက်နေ့ မွန်းတည့် 6 နာရီ 35 မိနစ်အချိန်လောက်က ရန်ကုန်တိုင်း ကျောက်တံတားမြို့နယ် ဗန္ဓုလပန်းခြံရင်းဟိန်း စစ်ကောင်စီအလိုကျ ပို့မှုဆောင်ရွက်နေရေ မြို့တော်ခန်းမကို ဗုံးနှင့် ဖောက်ခွဲတိုက်ခိုက်ခဲ့ရေလို့ ဆိုပါရေ။ ဗုံးပေါက်ကွဲမှုဖြစ်ပြီးနောက် အကြမ်းဖက်စစ်ကောင်စီတပ်က ပိတ်ဆို့ရာဖွယ် စစ်ဆေးမှုတိ လုပ်ဆောင်ခဲ့ရေလို့ သိရပါရေ။ ဗုံးခွဲတိုက်ခိုက်ခဲ့ရေ ရဲဘော်တိအနေနော် ဖီကောင်းစွာ ဆုတ်ခွာနိုင်ခဲ့ကြောင်း သိရပြီးကင် ရန်ကုန်မြို့ပြတွင် နေရာဝင်အောင်အောင်နော် အကြမ်းဖက်စစ်ကောင်စီကို ခုခံလောက်ဖို့ ဖြစ်ကြောင်း ထုတ်ပြန်ချက်မှာ ဖော်ပြထားပါရေ။ အရာတစ်ပုဒ်အနေနော် မတ္တရာကို စစ်ကောင်စီဗုံးကြဲလို့ ပြည်သူလေးယောက် သေဆုံးပြီးကင် တစ်ယောက် ဒဏ်ရာရဟိန်းခဲ့ပါရေ။ မြန်မာပြည် မန္တလေးတိုင်း မတ္တရာမြို့နယ် ဒီယာရွာနော် ဥက္ကာရွာအနီးကို အကြမ်းဖက်စစ်ကောင်စီတပ်က စက်တင်ဘာ 16 ရက်နေ့ နေခေါင်ပိုင်းမှာ လေကြောင်းကနေ ဗုံးကြဲတိုက်ခိုက်မှုတိ ပြုလုပ်ခဲ့လို့ ပြည်သူလေးယောက် သေဆုံးပနာ တစ်ယောက် ဒဏ်ရာရဟိန်းခဲ့ရေလို့ သတင်းထုတ်ပြန်ထားပါရေ။ ထုတ်ပြန်ချက်တွင် မတ္တရာမြို့နယ် အရီမြောက်ခန်း ဒီယာရွာအနီးနော် ဥက္ကံအနီးကို တန်းထုတ်လေတပ်က တက်လာရေ ဂျက်ဖိုက်တာတစ်စီးနော် မိတ္ထီလာလေတပ်က တက်လာရေ ဂျက်ဖိုက်တာတစ်စီးတို့စွာ 1 နာရီ 16 မိနစ်မှာ တစ်ကြိမ်၊ 1 နာရီ 18 မိနစ်မှာ တစ်ကြိမ်နော် 1 နာရီ 24 မိနစ်မှာ တစ်ကြိမ် စုစုပေါင်း သုံးကြိမ်တိုင်တိုင် လေကြောင်းတိုက်ခိုက်ခဲ့ရေလို့ ဖော်ပြထားပါရေ။ ယင်းလေကြောင်းဗုံးကြဲတိုက်ခိုက်မှုကို ဒီယာရွာက ပြည်သူလေးယောက်နော် ဥက္ကံရွာက ပြည်သူတစ်ယောက် သေဆုံးပနာ် ဥက္ကံရွာက နောက်ထပ် ပြည်သူတစ်ယောက်မှာလည်း လက်ပြတ်ဒဏ်ရာ ရဟိခါရေလို့ ဆိုပါရေ။ ယွင်အပြောင်း စက်တင်ဘာ 16 ရက်နေ့ နင်းခေါင်း 11 နာရီ အချိန်လောက်ကလည်း မတ္တရာမြို့နယ် သဖန်းတောင်ရွာနားမှာ ကတ်ထားရေ အကြမ်းဖက် စစ်ကောင်စီ၏ သံခွင်သုံးဖုငယ်တိကနေ ပြည်သူတိ နီရေနေရာတိကို လက်နက်ကြီး စက်လက်နက်တိနန့် အဆက်မပြတ် ပစ်ခတ်ခါရေလို့ ထုတ်ပြန်ချက်အရ သိရပါရေ။ ဟုတ်ပါယ မမျိုးစင်။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ချန်ပီယံလိဂ် အဖွင့်ပွဲ အဝေးကွင်းမှာ အာဆင်နယ် ဂိုးပြတ်နိုင်ဆိုတဲ့ သတင်းနဲ့ စပါမယ်။ ဒီနေ့မွတ်ထားက စက်တင်ဘာလ ကစားခါရေ ချန်ပီယံလိဂ် အုပ်စုအဖွင့်ပွဲစဉ်မှာ ပရီးမီးယားလိဂ်လေ့ အာဆင်နယ်အသင်းက ဘီလ်ဘာအိုအသင်းကို အဝေးကွင်းမှာ 2 ဂိုး ဂိုးမရှိနဲ့ အနိုင်ရဟိခါကြောင်း သိရပါရေ။ အာဆင်နယ်အသင်းအတွက် အဖို့တန်ဂိုးတိကိုတော့ခါ လူစုံဝင် တိုက်စစ်ကစားသမားတိ ဖြစ်တဲ့ မာတင်နယ်လီက 82 မိနစ်မှာ 1 ဂိုး၊ ထရော့ဆက်က 87 မိနစ်မှာ 1 ဂိုး သွင်းယူပြီးခါစွာ ဖြစ်ပါရေ။ နည်းပြ အာတီတာ ဦးဆောင်ရေ အာဆင်နယ်အသင်းအနေနဲ့ ချန်ပီယံလိဂ် အုပ်စုအဖွင့်ပွဲမှာ နိုင်ပွဲရခါရေအတွက် ရမှတ် 3 မှတ် ရဟိခါကြောင်းလည်း သိရပါရေ။ ယင်းအပြင် ပရီးမီးယားလိဂ်လေ့က တော်တင်ဟမ်ဟော့စပါအသင်းလည်း အိမ်ကွင်းမှာ ဗီလာရီးယဲလ်အသင်းကို 1 ဂိုး ဂိုးမရှိနဲ့ အနိုင်ရဟိခါကြောင်း သိရှိရပါရေ။ ဆက်လက်ပြီးကေ ဗုဒ္ဓကို တတိယအကြိမ်မြောက် ရှက်ဖီးယူနိုက်တက် နည်းပြရာထူး ခန့်အပ်လိုက်ပါရေ။ ချန်ပီယံရှစ်ကတ် ရှက်ဖီးယူနိုက်တက်အသင်းစွန် နည်းပြ ခရစ်ဝုဒ္ဓကို တတိယအကြိမ်မြောက် အသင်း၏ နည်းပြအဖြစ် 2020 ခုနှစ်အထိ ခန့်အပ်လိုက်တယ်လို့ စက်တင်ဘာ 15 ရက်နေ့မှာ အသင်းဖက်က အတည်ပြုထုတ်ပြန်ခါပါရေ။ ရှက်ဖီးအသင်းစွန် အက်ရှ်ဝှန်အသင်းကို 5 ဂိုးပြတ် ရှုံးခါပြီးနောက် နည်းပြ ရူဘင်ရောင်းလစ်ကို ထုတ်ပယ်ပနာ် နည်းပြဟောင်း ခရစ်ဝုဒ္ဓကို တတိယအကြိမ် ပြန်လည်ခန့်အပ်ခါစွာပါ။ ခရစ်ဝုဒ္ဓ 57 နှစ်စွန် ရှက်ဖီးအသင်းကို 2016 ကနေ 2021 ခုနှစ်အထိ လိဂ်ဝမ်းကနေ ချန်ပီယံလိဂ်အထိ ပို့ဆောင်ပေးခါပြီးကေ 2019 ကနေ 2020 မှာတော့ခါ ပရီးမီးယားလိဂ် အဆင့် 9 နေရာကို ပို့ဆောင်ပေးခါဖူးပါရေ။ ယင်းနောက် မစ်ဒယ်ဘရောနဲ့ ဝက်စ်ဘရွန်းအသင်းတို့မှာ တာဝန်ယူခါပနာ် 2023 ခုနှစ်မှာ ရှက်ဖီးယူနိုက်တက်သို့ ပြန်လည်ရောက်ရှိလာကေလေ့ ပရီးမီးယားလိဂ်သို့ တက်တော့ခွင့် မရသည့်အတွက် ထုတ်ပယ်ခံရကြောင်း သိရပါရေ။ ရှက်ဖီးယူနိုက်တက်အသင်းစွန် ဒေရာသီ ချန်ပီယံရှစ်ပြိုင်ပွဲ ကစားလို့အပြီး နိုင်ပွဲတစ်ပွဲလည်း မရသည့်ပဲ အမှတ်ပေးဇယား အောက်ဆုံးနေရာမှာ ရပ်တည်နေပါရေ။ ဟုတ်ပါရေ၊ ဒီနေ့အတွက် သတင်းတိကိုတော့ခါ ကျွန်တော် မောင်နှမနှစ်ယောက်က တာဝန်ယူတင်ဆက်ပေးခါခဲ့စွာ ဖြစ်ပါရေ။ အကျွန်တော် Arakan Present Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွတ်ထား 8 နာရီနဲ့ ညစာ 8 နာရီတို့မှာ Telegram Channel အပြင် YouTube, Facebook, website တို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Present Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရက္ခ ပြည်သူပြည်သား မိတ်ဖက် ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဝမ်းအေးချမ်းပြီးကေ အခုလာဟိုင်း ကြုံတွေ့နေကြရတဲ့ ခက်ခဲကြမ်းတမ်းမှုတိကို တတူတူ ရင်ဆိုင်ကျော်ဖြတ်နိုင်ဖို့နော် ရခိုင်တစ်မျိုးသားလုံး မျှော်လင့်နေတဲ့ လုံခြုံအေးချမ်း စည်ပင်ဝဖြိုး အာရက္ခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Present Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရစေ။ သတင်းတွေကို အစကနေ အဆုံးထိ နားထောင်အားပေးခဲ့လို့လည်း ကျေးဇူးအများကြီးတင်ပါတယ်။